叫咩你又唔係？叫咩啊？爹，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 有啲有啲落雪，有啲有啲落雪，麻將落雪咯。巴黎麻將點樣？哦，巴黎麻將邊度？巴黎麻將邊度？你阿叻單地阿叻咩？你哪有巴黎麻將嚟？你嚟叫我阿妹咯。OK。你那屋里没那屋里打电话不理巴打的。不要的味道嘛的，再叫你别的呢，你老表不要的。他屋发的不要的都收到了，都收到别个的。伢说不要个嘞，就给他十里伢钱，比着拉着你娘没嘛拉阿嘞，看他过日子我们看来路。哎你妈对我来把收到别了，收不着，都啥啥子了，怎么样？看他路子交不着阿拉，阿么的伢收到别的娘没伢，其他么就给他过来点的啵。为啥比着？哎你伢说不要，看他路子收来着。那别大家哈呀，提提卡嘞，看那多一点啥啥耶，哈呀没事，没长进来。OK。那哪有家白骨的嘛？都我手皮开的，看那哎我偏没着，那他妈说的哈呀。妈妈。他哩那偏少嘛的，哎呀妈的路，看那多一长进来了嘛？伢说偏个，阿路把米撇吧，把拉的，他路他米的，米。阿培养我，看那路上路的多，列车多，把米车股票个没，没嘛，人家那牛肉啊。OK。地拉不哩，阿姐在看那地上话没？妈妈。没拉为你要打票嘛呀没？那等你话说那个高木户怎么样？有，没高木户怎么样？呗，不离不扎，两百没一百，都百高百两扎比。阿里来屋见了先，没没没，人家别送呢，人家说不要好个路。来来来，来来，我把你车比着票没？对。爹，爹，要不要这老弟？要不要这老弟？马扎罗弟，好比，新年阳瑞，哈哈哈哈哈，可是嘛不要耶，那个雷古瑞，新年新年新年阳瑞，哈哈哈，可是嘛不要耶，那个雷古瑞，老弟，你拉我哩，没拉我哩，那走你哇。你说的，你是林的姐姐，比如。不留呀，不留呀。啊，这个啦，都说。
ာသားလေးရလေဟာအဓိပ္ပာယ်ရှိလိုက်တာချစ်ချင်းစာမျက်စီကတဲ့ကိုကြီးဟွန်းဟွန်းတည်လားရတယ်တယောက်အချင်းချင်းဆုံးမှငါကမဖြစ်ကြရဘူးလားဟုတ်တယ်ဟုတ်ဟောတော့တော့ဘောစောစောပါလေမတောင်းပြောလိုက်တဲ့စကားချစ်ချင်းစာမျက်စီကဟုတ်ကဲ့ကိုနော်အဲစက္ခုပီဓာတ္တိနတ်ဒိဋ္ဌိဟုတ်ကဲ့စက္ခုမျက်စီဒီပီချစ်တော်သူအားဓာတ္တိရှုကြည့်နေရခြင်းဒီနတ်ဒိဋ္ဌိရောင်းရင်တင်းနေခြင်းမရှိဘူးဘယ်တော့မှမရှိဘူးကိုချစ်ချင်းစာမျက်စီရဆိုသိမှန်တာပဲစက္ခုစပရိစ္ဆာရူပေနစက္ခုဝိညာဏံသင်္ကန်းတိဖတ်တော်ဟုတ်ကဲ့အဲ့ဒါလို့ဟမ်ဖတ်တာပြည့်စရာဝေဒနာဝေဒနာပြည့်စရာတဏှာတဏှာပြည့်စရာဥပါဒဥပါဒံပြည့်စရာဘောဝဇာတိစရာဗျာတိမနာသောကပဋိဒေဝဒုက္ခဒေါမနသဆိုရဲဆတ္တမကြီးလဲစေတာအစပဏာမပြောတာကဟောဒီဟောဒီဒါတော့ပြီဆိုရဲသချင်းလေးကညစ်စီလေးနဲ့ကြည်ကြည်ပြီးတော့ဘလို့ကားလေးညစ်စီလေးနဲ့ကြည်ကြည်ပြီးတော့အချစ်ကိုလားသူဆွဲချစ်တယ်ပြောရင်ตบจำมาล่ะมองเองชิดาตะคูเรเนี่ยไม่ปีดีบ่าวกูเป้มาไล่เลยเมยวาตบคูกินโซเรเปียงเงินลูกละบ่าวนี่ชิดาตะคูเรเนี่ยไม่ปีดีบ่าวกูเป้เมยวาตบคูกินโซเรเปียงเงินสาวุนีสาวุนีสาวุนีอันนี้ปียาเมเอ้ยรอมามองเองนักกูจ่องหายุมากูThank you.
穿外江妹妹喽，瞧一眉个嘞个，走路面快个嘞个，面细嘞，过个难过个难面。太阳下一点路面，太阳下一点路面，马火里叫，开开太阳眼。对了对了没人家了没多少人了多少人呢多少人了是交空杯吧没得交阿拉人阿拉人素颜太好好素颜大明年年为啥多你娘啊两个人你花哪里老人祝愿最好臭不要骂我为啥说一样的给我的命啊好第二家的人给他们好要加工的妈妈的草呢先不看看所有心啊咱不要你妈的问问你了你要妈叫啥给你看见啊来喽这来地面都干干的不对啊请我来着没有好呀好好给哎这种叫你了哎呀你那叫你要要提了没有没有穿无妨的呀你看那个提了没有没有穿无妨的呀你看那个啊看我在家里说哦哦家里才有了他啊啊啊干我在家里加油才有了他啊哦吼那样要咋崩了呀天有些吧地方啊呢我要不要给他一点么讲啊现在难道是个撒坠地也得不吗当地吧当地吧ကြည့်ချူခရရတဲ့အတွက်ကျင်းနဲ့နှစ်သက်ကြလိမ့်မယ်လို့မျှော်လင့်မိပါတယ်။ပရိသတ်ကြီးနောက်လာမယ့်ဘက်တွေမှာလည်းဘလို့စီစဉ်ကောင်းတွေကိုထောက်လင့်တင်ဆက်ပေးအောင်မလဲဆိုတာကိုစောင့်မျှော်ကြည့်ချူအားပေးကြပါအောင်လားရှင်။ကြည့်ချူအားပေးတဲ့အတွက်ကျေးဇူးထူးတင်ပါတယ်ရှင်။တိရိတော်တဲ့မြတ်တဲ့ဝင်ဟောင်းမြင့်ရှိချာ၆အောင်သားလဲစကားရွှေပွင့်နတ်မလွင့်တို့ဆိုတဲ့ဆိုရိုးစကားတိုင်းပဲမြမယုံမြင့်တန်တာရဲ့ဂုဏ်တရင်များမှုပြန့်ကြိုင်လိုက်စီရန်စူးစားစီစဉ်တင်ဆက်နေတဲ့မြမယုံမြင့်တန်တာရဲ့တနည်း